ཡོད་ཤེས་པ་ཀུན་ལ་མ་ནེ་སྐུ་དྲིན་ཅན་ན་སྐུ་དྲིན་མ་ནེ་མི་དགོས་ཀྱག། ཙམ་ཅིག་ག་རིབ་ངོར་པ་ཚང་མ་ཉལ་བ་ཅན་ཚང་མའི་ཕི་ཡ་ཁོང་ཙམ་ཅིག་ཕྱག་ལས་མཛད། མ་ཎི་ཁྲི་ལ་བཞུགས། མ་ཎི་ཁྲི་ལ་བཞུགས་ཏེ་ནི་ཡུལ་གང་མ་ཁོང་མ་ནེ་ཕྱག་ལས་བཟང་པོ་མ་ནེ་ཅི་མཛད་མཁན་དུ་མ་ནེ་ཅང་ང་ཏང་མ་ནེ་བརྗེད་ཅེས་ཅིག་མ་ནེ་མེད། མ་ནེ་ཞུ་སེ་ཚར་ཅང་མི་འདུག་མ་ནེ། དེ་ཙ་ན་ག་རོགས་ཚ་ཁོང་ཕེབས་ཏེ་མ་ནེ་ཡུལ་གང་མ་ཉལ་བ་ཅན་ཚང་མ་ཡ་ཁོ་ཚང་མ་གཟིགས་མཁན་ནང་ཕྱག་ལས་བཟང་པོ་མཛད་མཁན་ནང་མ་ནེ་བཀའ་དྲིན་ཅན་བཞུགས་སེ། ང་ཞ་ཆུང་ངུན་ཟ་ན། བུ་ཚ་སི་ཀུལ་ལ་ཆ་ཅེས་མེད་ནེ་བུ་མོ་སི་ཀུལ་ལ་ཆ་ཅེས་ཁྲིམས་ཤིག་མ་ནེ་ཉུང་ཉུང་འདུག་ནེ། ཅི་ཡ་ཟེར་མིན་ཏེ་ཟུག་གོ། བུ་མོ་སི་ཀུལ་ལ་གཏོང་ཟེར་ན། བུ་མོ་སི་ཀུལ་ལ་གཏོང་ཅེས་ཅི་ཅོ་གོ། བུ་མོའི་ལས་པོ་ལོག་མི་དགོ་ཆ་ཅེས་པོ་ན་མ། བུ་མོ་ཡོན་ཏན་ཚོ་སེ་ཅག་ཕེ་ད་མེད་ཀྱག་ལས་རྒྱལ་ལ་ལོབ། གྲོགས་པོའི་ལས་རྒྱལ་ལ་ལོབ། པེ་རག་པོ་རྒྱལ་ལ་ཅོ་ཅན་མེད་ན་མ་ཁྱེན་ནོག་ཟེར་མཁན་ཅིག་མེད་ནེ་སློབ་སྦྱོང་ཀ་མ་ནེ་མི་རུག་ཏེའོ་སྐུ་མ་རིན་པོ་ཆེ་མ་རྒྱལ་ལ་མཛད་དེ་ནོག། རིན་པོ་ཆེ་སྐུ་མདུན་ཧ་ལ་མ་ན་ཕེ་པེ་ཕེ་ཡ་སང་མ་ན་ཨ་ཟུག་ཡོད་པིན་ཧ་ལ་མ་ན་མ་ཁོང་བཞུགས་སེ་ཡོད་པིན་ཟེར་མཁན་ཅིག། དེ་ཁོང་ནེ་ང་ཡི་དག་ས་མཁས་པ་ཅིག་ཉིས་ཤིག་རིན་པོ་ཆེ་ཨ་ཟུག་ན་མ་ན་ཁོང་ལྷུན་ནང་སང་རིགས་སུ་འདུག་ཡ་ལེ། དེ་ན་ཉིན་ཅིག་ཡང་ན་དགོན་པའི་ནང་ང་ཡི་མི་ཡོང་ནེ་སང་ཁོང་ཅག་མ་ན་ཁོང་ཡི་སྐོར་ལ་ཅིག་ཟེར་ལྷུ་ཞིག་ས་ཅིག་མ་ན་ཚང་མ་ངུས། ཨིས་ཀ་མ་ལ་དེ་ཞུ་ཅེས་དོན་དག་པོ་ཧ་ལ་དེ་ང་ཏང་ཏེའུ་པ་ཏ་ཆ་རུག་པ་ཧ་ལ་དེ་རིན་པོ་ཆེ་སྐུ་མདུན་དེ་ག་ཟུག་ཅིག་བཞུགས་སེ་ཡོད་པིན་ཧ་ལ། དེ་ཕི་པ་ནང་པ་མ་ན་མ་ན་མ་ཟེར་མཁན་ཅིག། དེ་མ་ན་དེ་བར་ཅིག་ན་མ་ན་མི་ཡོང་ནེ་ས་ཧ་ལ་ད་མ་ན་རིན་པོ་ཆེ་སྐུ་མདུན་ཡིན་ནང་ཡོང་སེ་ཁོ་ཆེ་རུ་མ་ན་མལ་ཁྲི་སང་རིན་པོ་ཆེ་ཙོགས་ཤིག་འདུག་ཟེར་པ་ཏོ་ཁོ་ཡིན་ནང་མ་ཧ་ལ་རང་བཞིན་ནེ་ཁོ་ཡོད་པ་སང་ན། དེ་སྤི་ཏི་དགོན་པ་དོ། དེ་སྤི་ཏི་དགོན་པ་སྤི་ཏི་དགོན་པ་ནི་དེ་བླ་མ་བ་ཀུ་ལ་ཟེར་མཁན་པོ་ཡོད་ཟེར་ལེ་ལོ། དག་ས་མེད་ཁོང་སྐུ་གཤེགས་སེ་མེད་ཟེར། འོ་ཧོ་ད་ཁོའི་མ་ཧྲན་ཏེ་ཟུག་འདུག་པ་ཁོ་ཡ་སེ། བར་དོ་མཐོང་མཁན་པོ་ཤ་འདུག། དེ་བླ་མ་བ་ཀུ་ལ་ཟེར་མཁན་པོའི་དྲིན་པོ་ལེ། ལག་ཡོམ་ནང་ཚང་མའི་ནང་མ་ནེ་ཞེ་ཆེ་མེད། ཀར་གིལ་ནང་ནང་པ་ཆེ་པ་སུ་ཡིན་ན་ཁོའི་མ་བར་དོ་ཁུར་ཏེ་མཛད་འདུག། ཁོ་ང་མཐོང་དགོས་ཤ་རག་ལོ། ཁོའི་ཅི་ཡ་ཟེར་ན་ཁོ་དེ་ཟེར་ན་ང་ཏང་སིལ་མཁན་མེད། ཨི་ཟུག་ཨབ་སར་མེད་ཡུལ་ལ་ལྟ་མཁན། ཁོ་ཡུལ་ཡུལ་གྲོང་གྲོང་ང་ཡོངས་སེ་ལེ་ཁོ་རང་འགྲུལ་ཏེ་ཡོངས་རྟ་ཞོན་ཏེ་ཡོངས་མཛོ་ཞོན་ཏེ་ཡོངས་ཁོའི་དེ་ན་རྐྱང་ཟེར་ཐུག་ལོ་གྲོང་གྲོང་ང་ཡོངས་ཡུལ་ཡུལ་ལ་སོང་སྟེ་ཁྱེད་རང་ཕུ་རུ་ཚང་མ་ས་བག་སེ་ལེ་གཏོང་ཟེར་ན། ང་ཟེར་པིན་ཕུ་རུ་ཡོད། ས་བག་པོ་ཅི་སེ་ལེ་ནས་དེ་ནོར་བུ་མང་པོ་བྱེད་དུ་ཁོང་ར་ལུ་བྱེད་དེ་འདུག། རྡོ་ལ་ཕུ་རུ་མཉམ་པོ་ལྟོས་ཆོག་ཡ། ང་ད་ཨ་ཕོ་ན་པའི་རྡོ་ལ་ལྟ་ཞིག་འདུག་ཅིང་གན་དན། ཡེ་ཨ་ཕོ་ཁྱེད་རང་ལྟ་ཅི་མིན། ཁོ་ད་ཁོ་ཅོ་སྐུ་དྲིན་འདུག་ཁྱེད་རང་ས་བག་གཏོང་རེག་ནོ། ཕུ་རུ་བུ་མོ་བུ་ཚ་ས་བག་དེ་ནས་རིན་པོ་ཆེ་ཡུལ་དུ་ཡར་རྒྱས་ཧོར་བུ་ཡོང་མེད་མེད་མི་ཚང་མ་ངོ་མའི་ཁྲིམས་ཧོར་བུའི་ཆོས་པའི་བཀའ་སློབ་པ་ཤང་ཚར་འདུག། ཟངས་དཀར་ནང་ནས་དེ་ནས་ལ་མང་པོ་རེ་ལ་ཡང་ཁྲག་སོ་དེ་ཚོ་ལྟོ་གོས་མ་བཏང་མེད་མ་ཐུབ། དེ་ཟངས་དཀར་ནང་ལ་ཡང་མི་ཚང་མ་ཆང་མང་པོ་དང་ཆང་མང་པོ་མ་འཐུང་མོ་ཟེར་བཀའ་སློབ་དང་བཀའ་ཆོས་བསྐྱངས་ཚར། རིན་པོ་ཆེ་བཀའ་ཆོས་བསྐྱངས་ཚར་གྱི་མེད་དེ་ཟེར་ནི་ཅི་ཡང་ཉུང་བར་མ་ཐུབ། ཡོན་ཏན་ཡང་བཟང་ཅེས་ཧོར་པ། དེ་ནི་མ་ནི་འོ་དེ་ཆང་ཧོར་པ་ལ་ཐོག་མ་མི་མང་པོ་ཆང་བྱེད་འདུག་སྟེ། མི་མང་པོ་མ་ནི་ཁོ་ན་སྐྱབས་འགྲོ་ལེན་འདྲེ་དེ་འདྲ་མ་ནི་ཉེ་ནི་ཉོ་ནི་སྲུང་ཅེས་ཚང་མས་ཁོ་ལ་བཀའ་ཆོས་ཚར་འདུག། हुकूमत से लड़ना पड़ा, पुलिस से लड़ना पड़ा, लोकल चपरासी से लड़ना पड़ा। पहले एक चपरासी आता तो सारा मिंजी वाला डर के मारता था, भाई आता था, चपरासी आ रहा है, उसका इंतजाम करना पड़ेगा। इस वक्त तो डीसी को भी पूछने वाला नहीं बैठा। तो बकुला ने ये सब चीज़, और ये इसका ये था, ये कोई इसका गरीब अमीर के फर्क नहीं था बकुला। जो आता था उसको थोड़ा खुशनुद कहता है ना हमने तो, खुशनुद ही लगाता था। बाकी इसने इक़्तिसादी हालात पर भी लोगों को बेदारी लाया, तालीमी लिहाज पर बेदारी लाया। और आवाम क्या चीज़ है, बुनियादी तौर आवाम को आवाम पहचानना पड़ेगा, फिर जाके हम किसी से लड़ सकता है। अगर हमको आवाम क्या चीज़ है उसका अगर पता नहीं लगेगा तो हमको बहुत मुश्किल हो जाएगा। बकुला ने तो आवाम को आवाम क्या है सिखा के छोड़ा। བ་ཀུ་ལ་རིན་པོ་ཆེ་སྐུ་མདུན་ང་ཁྲིག་རྩེ་འུན་དུ་དགོན་པ་འུན་དུ་ཁོང་ཕེབས་བུག་ཡ། དེ་ད་ན་དེ་བསོད་ནམས་དབང་རྒྱལ་དང་ཉོ། ཁོ་མུན་ཤི་ཡོང་ཅིང་བསོད་ནམས་དབང་རྒྱལ། དེ་ཁོང་ངོ་མོ་ལུག་ད་དམྱལ་བ་ཅན་ལ་རག་ལ་མ་ལྟོགས་པ་ཅན་མོད་པོ་འདུག། དེ་མོད་པོ་ཅན་ཚང་མ་ ད་འདི་ཡུལ་ལི་འགོ་བ་མེམ་བར་ཚང་མའི་སང་ལྟ་རྟོག་བཅོས་རེ་རྟོག་བཅུག་མི་དགོས། རིན་པོ་ཆེ་དེ་མོལ་ལུག་ཡ། དེན་པ་དེ་ཕྱུག་པོ་ནི་བུ་ལོན་བཏང་ཅི་ལ་དམ་དྲག་ཡོད་ན་ཡ། དེའུ་ནི་ནས་བཟོས་རེ་སྟོན་ཁ་ལོག་སྟེ་ཁོ་ཁྲི་འོང་བཏང་ཅི་ན་མ་ན་བསམ་མཁན་དེ་འདྲའི་ཕི་ཏི་ཡོད་ན། འགོ་བ་མེམ་བར་ཀུན་འདྲེན་གྱི་པི་ཀ་ནས་བཏང་དགོས་ཟེར། ཟོར་དང་མཉམ་པོ། སྟོན་ཁ་ཡང་འགོ་བ་མེམ་བར་ཀུན་འདྲེན་ཏེ། དེ་ནས་འུན་ཁོ་རང་ཕྱུག་པོ་འུན་ལ་ལོག་སྟེ་བཏང་དགོས་ཟེར། དེ་ང་ལ་གང་བུ་འོ་ཀ། དེ་གང་བུ་ལེན་མི་ཉན། ཕེད་བུ་རི་ཅོས། ད་ལི་ཕྲུ་གུ་ཚ་ཡོན་ཏན་ལབ་ཅིག་མ་ན་རྒད་པོ་རྒད་མོ་ཚང་མ་དུད་འགྲོ་བ་ལང་རི་བོ་ལུ་གུ་ཚོ་ཞིག་ཁོང་ཡིན། ཕྲུ་གུ་ཚ་ཡོན་ཏན་ལབ་ཅིག་མོལ་བ་ད་ཚང་མ་ཡོན་ཏན་ནང་ལབ་ཅིག་ཕྲུ་གུ་བེ་ཀར་མ་ན་མ་བཞག་དུད་འགྲོ་བ་ལང་ཚོ་ཆ་ལ་འདི་རྒད་པོ་རྒད་མོ་ཚང་མ་ཚོ་ཞིག་དེ་རང་མོལ་བ། ང་འདི་ན་བུ་ལོན་ན་ཡོད་པིན་ངེ་རང་ལེ། ཚང་མ་མ་ན་བུ་ལོན། ད་ང་ཏང་བུ་ལོན་ན་ནི་ཞིང་འོང་ལ་སོན་མོ་བུ་ལོན་ཟུམ་སེ་ཁྱོང་སེ་བཏབ་པ། དོ་ར་སྔས་པ་སྐོར་པ། དེ་དེ་ན་པོ་ཡང་ཨེ་ཀ་ད་བུ་ལོན་ལྟ་བ་ཁྱེར་ཆས། ཁྱེར་པ་སེ་ན་དེ་ན་སྟབས་ཀན་མ་ད་ཇུ་ཇུ་བག་ཤི་ངའི་ཁྱུང་ལ་ཡང་ཐག་ཆེ་ན་ཞིག་ཟ་ཞིག་སལ་ཟེར་པ། ཡང་ཀོ་མར་བ་ཏི་གང་བ་ཏི་དོ་དོ་ཁུ་རུ་སོང་སེ་མེ་ནེ་རྒུན་ལ་ཡང་ཐག་ཆེ་ཁ་ཅིག་ཞིག་ངས་བཏང་མེད་ཚུགས། དོ་བེ་ནེ་སང་འདུག། མགྱོགས་སུ་ཧོ་རེ་བཀའ་དྲིན་དེ་ག་ད་བ་ཀུ་ལེ་བཀའ་དྲིན་ནི་ཀ། དོ་ཚང་མ་རྒྱུས་ཡོད་མཁན་མོ་ཟེར་བ་སེ། ཞག་ཞིག་སྟོན་ལ་བ་ཀུ་ལེ་རིན་པོ་ཆེ་དུ་བ་ཕེབས། དུ་བ་ཕེབས་པ་ཟེར་ན། དེ་རྒྱ་རང་ནུབ་ར་པ་མ་ན་ལ་དྭགས་སེ་ཡང་ཨི་བུ་ལོན་མོ་སེ་མ་ན་ནན་ཏེ་འདུག། དེ་ནས་བུན་བདག་ཚང་ཀ་འདྲེ་ཚང་ཁྱེར་ཙང་ཁྱེར་རི་སྔན་མེ་ན་སུ་ཚང་མ་ཁོང་འཁོར་ཙང་། ད་དུ་ཅི་སྟོན་ལ་ཁྱེད་རང་ཁུ་ཡུ་སྐོར་རེ་རང་རང་ན་སྤོ་རང་རང་སེ་ཉེ་ར་ཅོས། རང་ནང་མོ་སེ་སྐྱ་ལ་སོན་སྟབས་ཅེ་ཕི་སྟོན་ཅོས། བུ་ལོན་མ་ན་མ་ཤལ་ཟེར་ཉེ་ར་ལེ། ད་བ་ཀུ་ལ་རིན་པོ་ཆེ་ཏེ་སྐུ་དྲིན་ཆེན་མོ་ཡོད་པའི་ང་ཞ་ཚང་མ་ཨི་རོ་གན་གོན་ངུ་ནེ་དུ་ན་ཁོང་སྐྱོད་དེ། ཧོམ་མི་ནི་སི་ཊར་རྣམས་ཟ་ནེ་ཀྲང་ཡར་འདི་གར་ངུན་དེ་ནེ་འོ་རི་ལ་འདི་གར་ལ་རྒྱབ་སྟེ་སྟེ་ག་ཆི་བེ་ག་ཕེབས་སྟེ་དེ་ཟ་ནེ་ཨི་ཀ་དེ་ཟུམ་བཀའ་སློབ་ཆེན་མོ་བཀའ་སློབ་རྒྱ་ལ་རྒྱ་ལ་མ་ནེ་ཞལ་ཏ་བདེ་མོ་སལ་མོལ་ཁན་ང་ཞི་མི་འོ་ནེ་མོལ་འདུག། དེ་ནེ་ཕྲུ་གུ་ཚང་མ་མང་ཆེ་ན་ཕྲུ་གུ་ཚང་མ་རེ་ཡོན་ཏན་དང་སལ་ཟེར་ཏེ་མ་ཤུགས་ཆེན་མོ་དང་མོལ་ཁན་ཞིག་དེ་གོ་མ་ཞིག་དེ་ལྟད་མོ་ལས་དུ་ས་ཀྲང་ཡར་གོ་མ་ཞིག་མ་ནེ་སི་ཀུལ་ལའང་མེད་མིན་མོ་ཟེར་ཁན་འདུག་ཡ་རེ། དེ་ནེ་པར་ཅིག་ཅེ་སི་ཀུལ་བིང་པ་དེ་ནེ་སི་ཀུལ་བིང་དེ་རིན་པོ་ཆེ་སྐུ་དྲིན་ན་སི་ཀུལ་བིང་ཟེར་ཁན་ཚང་མས་ཤད་འདུག་ཡ་ལེ། དེ་ནེ་སི་ཀུལ་བིང་སྟེ་མ་ནེ་ཁོང་དེ་ནེ་ཡང་ཡང་སྐྱར་ལམ་པོ་སྟིང་མ་སྐྱོད་ཟ་ནེ་དེ་ནེ་ད་སི་ཀུལ་བེས་ཏ་ཕ་ན་མོག་ད་ཕྲུ་གུ་ཚང་མ་ཡོན་ཏན་ལ་རང་མ་ནེ་སོན་དུ་ཤོག་ག་ས་ན་མ་རྒྱ་ལ་ཡོན་ཏན་དང་སལ་མོ་ལེན་དང་ཁོང་མ་ནེ་ཡང་སྐྱར་མ་ནེ་མག་པོ་ཨང་ཞ་གན་གོན་ཚང་མ་མ་ནེ་ཞུ་བ་ཕུལ་ལ་མ་ནེ་ཁོང་ཅིག་བཀའ་སློབ་སལ་ཏོག་ཡ། ཡ་ན་ད་ཁོང་མ་ནེ་ཁོ་རང་དེ་ལ་དྭགས་པོ་མ་ནེ་ཅང་ཡོན་ཏན་མེད་ཁན་ནི་ཡ་ཟུག་ཞིག་འདུག་ཁྱི་ཐུ་བོ་ཁྱེན་དེ་ན། ཧུན་ལ་ལ་དྭགས་ཙོགས་སུ་ད་གཞུང་ཙོགས་པོ་ང་ཏང་ལས་ཙོགས་པོ་ལ་སེན་ཊར་ཙོགས་པོ་ལ་ཁོང་སློབ་གྲྭ་ཁང་སྤེལ་མཛད་ཀ་ནོག། དེ་ཀ་ན་སོ་རྒྱུད་དེ་རྒྱུད་དེ་དེ་ནས་ཡུལ་ཆེ་ཆེ་སི་ཀུལ་སྤེལ་མཛད་ཀ་ཚུགས་ལེ། དེ་ཀ་ན་མ་ན་ད་སྒམ་ཡུལ་ཚང་མ་ཁོ་རང་ཀ་ཙོགས་ཤིག་ང་ཏང་ལུང་པ་ཞིག་ན་གྲོང་པ་ཡོད་དེ་ཚང་མ་སི་ཀུལ་ཁོང་རང་སྤེལ་མཛད་དེ། དེ་ནས་དེ་ཡུལ་ཡུལ་ཀུན་ལ་མ་ན་ཕྲུ་གུ་ལ་ད་དེ་ཟ་ན་ཀ་པི་ཟེར་ཏེ་འདྲི་ཅང་ཅ་མ་ལེ་ཁོང་ཐུགས་རྗེ་དེ་ཟུག་བཀའ་དྲིན་གྱིས་ནོག། སྟ་བཀལ་ཚེ་དེ་ནས་ལག་ཤིང་གང་ཅིག་ལེ་སྟ་ཁུར་གཉིས་གསུམ་གསུམ་ནུབ་ར་ལེ། དེ་ཙོགས་ལག་ཤིང་ཀུན་ད་ཕྲུ་གུ་ལ་འདྲི་ཅེས་ཕི་ཡོན་ཏན་སྦྱང་ཅེས་ཕི། ད་ང་དེ་ཟ་ན་ལོ་11 12 ཞིག་ཆེ་ཙོགས་ལེ། དེ་ན་ད་ཁོ་རང་ཨི་ཟུག་ག་ཙམ་ཞིག་ལ་དྭགས་པོ་མི་མང་ཀུན་གཅིག་སྒྲིལ་ལ་འདུག་དགོས་སེན་དེ་མ་ནེ་མགོ་ཆོད་ཅ་མི་ནུག་མོལ་ལེ་ནེ། ཀ་ན་ད་ཁོ་རང་ཟངས་དཀར་ན་བཏང་ཁན་ཅིག་ཤམ་ན་བཏང་ཁན་ཅིག་བྱང་ཐང་ན་བཏང་ཁན་ཅིག་ནུབ་ར་ཁོ་རང་ལས་ཐབས་མ་ན་ཁོ་གཞུང་ཞིག་ཡིན་ནོག། དེ་ཁོ་ཤོག་པོ་དེ་ཨ་ཙུག་ང་ཏང་སུ་ཀུལ་ཕ་1956ནས་ཏིག་ངས་སུ་ཀུལ་ཕ་ཤུ་རུ་སོང་ཡོད། ང་རང་སང་སུ་ཀུལ་ཕ་ལས་ཀར་གྱི་ལས་ཙ་ག་ཙ་ག་སུ་ཀུལ་ཕ་ཡིན། ཨ་ནི་དེ་སོགས་ཅན་ནུག། ཨ་ཅག་ཡ་ཇུ་ཡོད་པ། ཡང་ཅི་ཅི་ཡོད་པིན་ཇུ་ཁོ་ཀོན་ཊི་བུ་ཤན་ཅིག་ཅིག་ང་ཏང་ལེན་ན་ཙོང་ལེན་ཅེས་པའི་དེ་ཧིལ་ཀོན་སལ་ཁོང་ཨ་ནི་ཨ་ཙི་ལི་པེ་ལ་ཁོང་ཨ་ནི། ཨོ་ལེ། དེ་ཨེ་དེ་ཁོང་ས་ཁོང་ཧིལ་ཀོན་སལ་མ་ཟེར་ཁོང་ནེ་ཕར་ཏེ་ཨ་ནི་ཟེར་པིན། ཡོན་ཏན་ལབ་ཅེས་མོལ་པ་ཡ་རེ། ཡོལ་པ་ཡོན་ཏན་ལབ་ཅེས་ཟེར་ཁན་ན་འོ་དེ་ཧ་ཤི་ཅན་འགྲུལ་ལུས་ཏེ། ཁོ་སི་ཀུལ་ཚང་མ་ཨབ་སེ་རེ་ནག་པ་ལེ། ལྟ་འགྲུལ་འདུག་པ་ལེ། ཁེ་ཡོན་ཏན་ལོ་ཏེ་མ་ནེ་ཁྱོད་རང་གི་ཕྲུ་གུ་གང་རུ་བ་པན་ཏེ་ཡོན་ཏན་མ་ལ་བ་ནག་ཡོན་ཏན་མེད་དེ་ཁྱོང་དེ་ནག་ཟེར་བ་ཏེ་ནེ་ཁོ་ཡོན་ཏན་རེ་ན་ཟེར་བ་ཡུལ་ཚང་མའི་ནང་སི་ཀུལ་དོན་ལེ། བུ་ཚ་བུ་མོ་ཕྲུ་གུ་ད་ཏེ་ནེ་རྒན་གཞོན་ཚང་མ་རྒད་པོ་གུན་ན་བལ་ག་ནེ་ཀི་ཏབ་ཅན་ཅིག་ཀི་ཏབ་བོང་ཅན་ལེ། རིན་པོ་ཆེ་ན་ད་ཁོང་གི་བཀའ་དྲིན་དུ་མ་ཞིག་གི་པོ་ཅང་བཞག་སྟེ་ཚར་ཆེན་མི་ཀ་ནོ་ལ་གང་སྦྱར་ཚང་མི་ཕི། ད་ཡི་བུ་ལོན་སྙིང་པོ་རང་ད་དེ་རང་ཚང་མ་བུ་ཅུག་དེ་དེ་ནས་ཡུལ་ཡུལ་ལ་སི་ཀུལ་དང་དེ་རང་ཚང་མ་པེ་རི་ཁོང་ཡི་བཀའ་དྲིན་ཆེན་མོ་ལགས་ལ། བཀའ་ཆེ། བཀའ་ཆེ། བ་ཀུ་ལ་ག་རང་གི་བླ་མ་ཚོ་དང་ཡོད་ཅེ། ཨ་བ་འདི་དང་བླ་མ་འདི་དང་ཅི་འདི་དང་། འཛམ་བུ་གླིང་ཁོ་རང་ཁོ་རང་ཅི་ཡ་ཁོ་རང་མགོ་ཅོག་ཙ་ནི་ནག། ཨ་བ་གུན་ལ་ཕྲུ་གུན་ཏེ་ནེ་སློབ་གྲྭ་བཏང་དགོས་ཤེས་ཟེར་ནོག། ཏེ་ནེ་ང་ཏང་ཡོན་ཏན་མེད་ན་ཏེ་ནེ་མ་ན་རྒྱབ་བ་ལུས་ཤེས་ཟེར་ནོག། ལགས་པའི་པའི་ཡོན་ཏན་ཁག་ཅན་ནི་ནོག། ཏེ་བོ་མོལ་ལེ་ནེ་ཏེ་ནེ་མང་པོ་མོལ་འདུག། ཏེ་ནེ་ཏེ་ན་ཨ་ཟུག་ག་སྐུ་དྲིན་པ་བསྟེན་ཏེ་ཏེ་ནེ་ང་ཞ་མཁར་གདོང་ནང་ཏེ་ནེ་ཕྲུ་གུ་ཏག་རི་བན་ནི་ང་ཞ་ཁྲོ་བ་གུ་རུབ་ཞིག་ཨིན་ན་ཏེ་ནེ་ང་པ་པས་ཅོས་ཏེ་ང་ཞ་ཏེ་ནེ་ཧུན་དར་ལ་ཏེ་ནེ་སི་ལ་སོང་སྤིན། ཏེ་ནེ་ཏེ་དུས་ལ་དང་དེ་རིང་ཙོགས་ཀ་ཏེ་ནེ་ཇིབ་རོཌ་མེད་ཀྱག། ཏེ་ནེ་རྟ་བོང་བུ་ཏེ་ནེ་རྒྱག་ཁུར་ཏེ་ང་ཞ་ཨིན་ན་ཀི་ལོ་མི་ཊར་60་ཐལ་ཅིག་ 60་ཟེར་ཅིག་ཧུན་དར་ལ་ཏེ་ནེ་འགྲུལ་ཏེ་ཞག་མ་གཉིས་ལ་མེད་སླེབས་ཆག་མིན། ཏེ་རིན་པོ་ཆེ་ཏེ་བོ་སྐུལ་མ་མཛད་མཁན་པའི་བཀའ་དྲིན་ལ་ཏེ་ནེ་ང་ཞ་མཁར་གདོང་ནང་ཏེ་ནེ་ང་རང་ཏེ་ནེ་10་པ་ཐོན་ཏེ་ཏེ་ནེ་ང་དགེ་རྒན་ནི་ལས་ཅོས་པིན། ཏེ་ནེ་ཡུལ་ལ་ཞབས་ཏོག་ཞུ་ཅེས་སི་ང་ཡ་ཕན་ཐོགས་ཐོབ། དགོན་པ་མ་ནེ་ན་ནི་མ་ནེ་གྲོང་གྲོང་བར་དུ་མ་ནེ་འོ་བརྒྱལ་རྒྱ་སྐྱོད་དང་ཕེབས་པ་པིན་ལེ། ཏེ་ནེ་ལ་གུན་ནི་ཕི་ཡ་མ་སི་བ་ཆེན་མོ་པིན་ལེ། མ་ནེ་ཁོང་སྲུང་མ་གཉིས་ཀའི་ཕི་ཡ་ཁོང་ངི་མ་ནེ་འཚོ་བ་ཞིག་སྔོན་མ་འཚོ་བ་མེད་ཀྱག་པ་ལེ་ཏེ་ནེ་ཅིག། ཏེ་ད་ནི་སྔོན་ལ་ལ་ཅི་མི་རི་ཀ་སྟོབས་ད་ནི་ཅིག་མཛད་དེ་ཅིག་མི་ཚང་ཏེ་རུག་ཏེ་རུག་ཅིག་ཡོད་ཀྱག་ལོ་ལེ། ཏེ་བོ་དག་ས་བུད་ཐོག་ཏེ་མ་ནེ་སྔོན་མ་ནེ་འོ་ཏེ་བོ་ལ་ཅི་མི་རི་ཀ་སྟོབས་ད་ནང་ཨ་ཟུག་མཛད་དེ་ཏེ་ནེ་བ་ཀུ་ལེ་བ་ཏེ་འཚོ་བ་ཕུལ་ཏེ་དགོན་པ་ཞབས་ཕྱི་རྒྱ་ལ་ཞུས་ལེ། བ་ཁལ་ལྔ་ཁྱེར་སོང་། ཏེ་ཁལ་ལྔ་ཁྱེར་པ་སང་། སྟིང་ནེ་ཁལ་བཞི་ཡ་ཏེ་སྔ་མ་ནེ་མ་ཁྱེར་ར་ནོག། ཁལ་ཕེད་ཁྱེར་སོང་ཏེ་ཤུ་ཁྱེར་སོང་ནོག། ཁལ་བཞི་ཡ་ཁལ་ཕེད་ལྔ་ཁྱེར་སོང་། ཨོ། ཕེད་ལྔ་ཁྱེར་ཏེ་སོང་པ་སང་མ། ཏེ་ནེ་བུན་སྙིང་ཟེར་ཁན་བུན་སྙིང་ཟེར་ཁན། ཤ་ཞིང་ཟེར་ཁན་ད་ཡང་ལྟེ་ཞིང་ལྟེ་བ། བུ་ལོན་འཁོར་འཁོར་ལ་ཡང་ཞིང་ཞིག་ལྟེ་བ་ཁྱེར་ཆ། ཏེ་བོ་ཁོང་རང་ཡང་ང་ཏང་ཆུ་དང་སེ་ཏེ་ན་བ་ཅི་ཡོང་ན་ཏེ་བུན་སྙིང་ངེ་ཕི། ཏེ་པུ་ར་ང་ཏང་བ་ཏེ་དང་པ་ཁོང་ལ་ཁྱེར་ཆ། ཨོ་ལ། ཨ་ཆ། སྟོན་ལ་གོ་རྒྱ་རེ་ནོག། ལྟེ་ཞིང་ལོ་ཏེ་བ། ཏེ་ཅིག་ན་ཏེ་ཚང་མ་མར་མེད་ཅན་སོང་། ཏེ་ཚང་མ་རིན་པོ་ཆེ་སྐུ་མདུན་ལ་ཡིན་ཚང་མ་ལམ་བམ་ཅི་ཚང་མ་བིང་སེ་བིང་སེ་ཁྱོངས་པ་ང་ཏང་མ་མི་ཚང་མ་ལྷ་བ་ཅི་དང་ཅོ་སེ་ན་ཏེ་གོ་བུ་ལོན་མ་ན། གོ་བུ་ལོན་མ་ན་མེད་ཅན་སོང་། ཉལ་བ་ཅན་ཚང་མ་ཡ་ཁོ་ཚང་མ་ཞལ་ཏ་མོ་ལེ་ཙམ་ཅིག་ཁོང་ངི་བཀའ་དྲིན་མ་ན་མི་འཁོར་ཆ་ཅིག་ཕྱག་ལས་བཟང་པོ་མ་ན་མཛད་པིན། ཀ་རང་ཚ་བ་ཀ་མུལ་བེ་ས་པི་པོ་ཀ་མ་ན་ང་ཏི་ཡུལ་གང་པོ་ཨ་ཁོང་སྐྱོད་དེ་ཅི་ཚང་མ་གཟིགས་མཁན་བཞུགས་ཏེ་ཡོད་པིན་མ་ཡ་ལེ། བ་ཀུ་ལ་རིན་པོ་ཆེ་མ་ཏིག་ཏིག་ཅན་ཡོད་པིན། ངའི་གོ་འཁོར་བ་ལ་ཤི་མ་ནེ་བ་ཀུ་ལ་རིན་པོ་ཆེ་མ་ན་ཟེར་འདུག་ཅི། ང་ཏང་ཡུལ་ལ་ཕན་ཏང་ཡིན། ང་ཏང་ཡ་བ་ཏི་ཡ་གནོད་མཁན་མེན། ང་ཏང་ཕན་མཁན་ཡིན་མོལ་ཅིག་མ་ན་རྒྱ་ལ་བཞུགས་སེ་པིན་བ་ཀུ་ལ་རིན་པོ་ཆེ། སྔན་མའི་མི་གུན་ན་ནི་ཁོ་སློབ་སྦྱོང་བའང་མེད། ཏེ་ནེ་མི་རྒད་པོ་རྒད་པོ་རིན་པོ་ཆེ་གུན་ནི་སྐུ་དྲིན་ཅིག་ཏེ་ཟུག་ཤིག་ལུས་སོང་སྟེ་བར་དོ་མཐོང་མཁན་པའི་ཅི་རེ་ཏུ་ཡོང་སེ། དང་དེ་རེ་ཕྲུ་གུ་གུན་ནི་ཅི་ཟེར་ན་ཁོ་མ་ནེ་ཡར་རྒྱས་ཤིག་ཆེན་ཆེན་དང་ནང་ཁམས་པའི་བར་དོའང་མ་མཐོང་། མི་ཆེ་ཆུང་ཅི་ཅི་ཅོ་ཏུའང་མ་མཐོང་བ་སང་། ཁེ་མེན་ཅང་རིན་པོ་ཆེའང་ཅི་ཅོ་ཡང་ཅི་ཡང་ཅི་ཅོ་རང་རང་སོ་ཟེར་གྱིན་ནོག། ཟེར་ཏེ་ཁོ་བསམ་བློ་ཅིག་མ་ཡོང་། དང་དེ་ཕྲུ་གུ་སིལ་མཁན་དེ་ཡང་དང་དེ་རིང་ཟེར་མཁན་ཡོང་འདུག་པ། ང་ཏང་ལག་ལ་སྡུག་སྡུག་ཞིག་ཡོད་ཀྱག་ག་ལ། ཨ་མ་འདི་རིན་པོ་ཆེ་དེའོ་ང་ཏང་མོལ་དགོས་ཤེས་ཡ་རིན་པོ་ཆེ་ཡིན་ཅིག་ཡ་སྔན་མའི་སུ་མི་ཆེན་མོ་ཞིག་རྒྱལ་པོ་ཡ་རྒྱལ་མོ་ཉི་ཞིག་ཡ་ང་ཏང་མུ་ལ་རིན་པོ་ཆེ་ཁོང་ ཅི་ཅོས་ཁན་ནོག་ཟེར་ཁན་པོ་དེ་རྣམ་ཅོག་བཏང་དགོས་ཤེས་པོ་ཁག་ཅན་ཙོགས་ཤིག། 54། 1954 ནེ། འུ་སོག་པ་ཀུ་ལ་གི་གོ་མ་མི་ནི་སི་ཊར་ཐོབ་སོང་སྤེ་ནེ་ལ་དྭགས་ཨེ་ཕེར་མི་ནི་སི་ཊར་ལ་དྭགས་ཨེ་ཕེར། འུ་སོག་ཡང་ཧའི་སི་ཀུལ་ཧོ་ཏ་ཐ། हाई स्कूल में हम पढ़ते थे ले, हाई स्कूल ना, ང་ཞ་ཡོང་ཙ་ན हाई स्कूल में उसका प्रोग्राम हो गया। हाई स्कूल ता इंस्पेक्शन होता था ना, वो VIPs का। क्योंकि बकुला को बहुत इंटरेस्ट था एजुकेशन के साथ, है ना, बहुत इंटरेस्ट था वो। काफ़ी वो हर जगह अपने स्पीचेस में भी, अपने उसमें भी लोगों से इंडिविजुअली, कलेक्टिवली जहाँ मिलते थे, वहाँ भी ज़्यादातर वही बोलते थे, ཡོན་ཏན་ཕྲུ་གུ་ལ་ཡོན་ཏན་གཏོང་ཟེར་ཅེས་སེ་མོ་ནེ་ཟེར་འདུག་ཅིང་། ཇོ་རི་མ་ནི་དམྱལ་བ་ཅན་ཚང་མ་མ་གཏོགས་པ་འདུག། དམྱལ་བ་ཅན་ལ་ལྟོས་མོལ་ཏེ། ཁོང་མི་འགྲུ་ས་བའི་ཁོང་ལ་ཀ་བ་མོལ། ཀྱེ་ལ་ར་ནི་མ་གཏོགས་པའི་མི་མང་པོ་དྲག་གཏོགས་པ་ལ་ཤི་བཅུག་མི་ཉན། བཅུག་ཐབས་བཅོས་རེ་རིན་པོ་ཆེ་སི་མཛད་འདུ་ཟིན་མོལ་ཏེ་ང་ལ་ཀ་མ་ན་ང་རང་བླ་མ་ཆོས་སྒོམ་གྱི་མ་ནི་ཅང་མེད། དེ་ང་འདུག་ལ་ཚང་མ་ལ་ལྟ་རྟོག་བཅོ་འཇུག་དང་ཁོང་ཕེབས་དགོས་ཚུལ་དོན་སོང་མ་སོང་། ཁྱེད་ཅག་སུ་ཀུལ་རང་སིལ་ཅིག་ཟེར་རེ་མོལ་འདུག་པ་ཡ་ལེ། མོན་ཁྱེད་རང་སུ་ཀུལ་ལ་རང་སོང་ཞིག་ཚང་མ་སུ་ཀུལ་ལ་གཏོང་དེ་ནས་ང་ཏང་ཨ་ཟུག་ཆ་ཅན་ཟེར་རེ་མོལ་འདུག་ཡ་ལེ། བོད་མུས་ལིམ་ཚང་མ་གཅིག་སྒྲིལ་འདུག་སེ་མ་སྐྱིད་པོ་དགའ་མོ་ནམ་པོ་འདུག་དགོས་ཤན་ཁྱེད་ཅག་ཟེར་རེ་མོལ་འདུག་ཟེར། དེ་ནས་བ་ཀུ་ལ་རིན་པོ་ཆེ་ཨི་རུ་ཕེབས་ཏེ་དེ་ནས་ཁོང་མ་ནིས་ཊར་ཡིན་ནོག་མོལ་འདུག། དེ་ནས་ང་དེ་ད་ནས་མ་ནི་ཀི་ཏབ་པོ་གཉིས་པ་རིག་གསུམ་པ་རིག་སིལ་ཡོད་པིན། དེ་ནས་ཚང་མ་ཇན་ཌ་རིག་ཀ་ལེ་མ་ནི་བ་ཀུ་ལ་རིན་པོ་ཆེ་ཧིབ་ཧིབ་ཧུར་ར་ཧིབ་ཧིབ་ཧུར་ར་ཟེར་ཏེ་དེ་ནས་མ་ནི་དེ་ད་ནས་དེ་ཞིག་མ་ལབ་ཟེར་བཅུག་འདུག་ལེ་མ་སི་ཊར་གུན་ནི། དེ་ནས་མ་ནི་ཁོང་ཕེབས་ཏེ་དེ་ནས་མ་ནི་ཡུལ་ལི་ན་ད་མ་ནི་ཉི་ཅང་ཚང་མ་དར་གི་མི་རུག། དེ་ནས་ང་ཏང་ལ་དྭགས་སི་ན་དར་གི་མི་རུག། དེ་ནས་ང་ཏང་ལ་དྭགས་སི་ན་བིལ་ཀུལ་མ་ཁ་ཆུལ་པའི་ཉམས་མྱོང་འདུག་མོལ་ཏེ་དེ་ནས་ཁོང་ནས་དེ་ཟུག་མོལ་འདུག། དེ་ནས་དེ་བའི་ཕི་ཡ་མ་ནི་ཙམ་ཐུབ་མ་ནི་ཕྲུ་གུ་ཆུན་ནས་ཆུན་ཆེན་མོ་ནས་ཆེན་མོ་ཚུགས་པ་ཕྲུ་གུ་བུ་མོ་ཚང་མ་མ་ལབ་སི་ཀུལ་ལ་སལ་དགོས་ཆ་ཟེར་ནོག་མོལ་ཏེ་ཁོང་ནི་ཡོན་ཏན་ནི་སྐུལ་མའི་ཁ་ཡོན་ཏན་ནི་ཁ་མ་ཧྲན་ཏེ་བཤད་སལ་འདུག། དེ་ཟེར་ན་མ་ཁ་པ་ཁྲ་ཕྲུ་གུ་སེ་ཆ་ཁ་ད་ས་ལོག་པ་ལེ་ཁྱེད་ཅག་མ་ཆོས་ཅོ་དགོས་ཤེས་ནོག། དང་པོ་ང་ཏང་ལ་དྭགས་པ་ཡོན་ཏན་མེད་དོ་ཡོན་ཏན་མེད་སྦྱང་དགོས་ཤེས་ནོག། ཡོན་ཏན་དང་མཉམ་པོ་དེ་ནས་མ་ནི་དག་ས་མ་ནི་འདི་ར་སང་ངུ་རུ་ཡི་ཇུ་རག་པ་དེ་ཟེར་ན་མ་ནི་མི་ལ་སེམས་ཆེ་ཆུང་རེ་ཆེ་ང་ཏང་ཀ་ན་ཡོང་དོ་ང་ཅག་གད་པོ་ཁ་ཆེ་ཤུགས་ཏང་ཀ་ན་ཡོང་ཀ་ང་ས་ཀ་ཤི་ཀ་ཁྲིག་མ་རིག་དོ་ང་ས་ཁྲིག་མ་ཤོང་དོ་ཟེར་ཏེ་མ་ནི་འདམ་ཙག་མུ་ཏུ་ཕོག་ཀ་ནང་འདུག་ལེ་ཡ། དེ་བོ་ན་འཇིགས་དགོས་ཤེས་མ་ནོག། ཁྱེད་རང་ངོ་ཤར་ཅོ་དགོས་ཤེས་ནོག། ཡོན་ཏན་སྦྱང་དགོས་ཤེས་ནོག། དེ་ཚང་མ་ངས་མེད་ཀྱང་ཆུན་མོལ་ཏེ་མ་ནི་ཁ་ཡ་སལ་ལེ་མང་པོ། མི་ག་འདྲ་ཚང་མ་བུ་ལོན་ནས་ཀ་བུ་ལོན་བཀལ། དེ་ནས་ཁྲལ་ཕོག། དེ་ནས་ཨ་མ་འབབ་དང་འབབ་མེད་རང་ཅི་རང་ཚང་མ་ཤལ་གེ་ཁག་པ་ལེ་གོར་མེན་ལ། དེ་ཁོང་སྐད་འཕྲིན་ལ་དེ་ཚང་མ་བུད་དེ་བུད་དེ་ད་ད་ཚོ་གོར་མེན་ནི་ཡིན་བ་ཐོབ་ཀྱེ་ཐུག་དེ་ན་ཉེ་ན་ལེ། लद्दाख अफेयर्स का बुनियाद डालने वाला ही बकुला है। वरना कश्मीर मिनिस्ट्री में, कैबिनेट में लद्दाख अफेयर्स का एक अलग डिपार्टमेंट नहीं होता था। बकुला को ही ने फर्स्ट लद्दाख अफेयर्स स्टार्ट करवाया कश्मीर मिनिस्ट्री में। वरना कश्मीर में लद्दाख अफेयर्स का जिम्मा यूं होते थे। तो वो डिपार्टमेंट किया, लेकिन ठीक है, उसके बाद में कुछ देर के बाद इसको थोड़ा सा कम भी हो गया। बीच में तो बड़ा पावरफुल थे, बकुला खुद थे, बड़ा पावरफुल थे। बीच में मुंशी हबीबुल्लाह वगैरह बने थे तो वो फुल थे। नुरबू साहब थे लद्दाख अफेयर्स मिनिस्टर, फुल पावर होते थे उनके पास तो, ज़बरदस्त। लद्दाख रीजन में तो पत्ता नहीं हिलता था उनकी मर्जी के बगैर। ཌིབ་ཊི་བེབ་ཇི་ཐོར་མོ་བ་ཟ་ར་ཁྱེར་ན་ཅོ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 ། ང་ལ་ཐུག་ས་ནས་རེ་ཡང་ཅིག་ག་ཀོ་ན་བར་དོ་ན་ཁྱེད་རང་ཁུམ་ཐུག་གོ་ན་མ་འུ་ཐུག་ཆ་ན་ང་ཟེར་ཧེ། པེ་ནེ་པེ་ནེ་མ་འུ་ཐུག་ཆ་ན་ཁྱོད་རང་ངས་དེ་ནས་མོ་ལ་དེ་གོ་འདུག་ང་ལ་མ་ནས་ཁོ་རང་ཤེས་ཕ་ཙོག་དེ་ན། ད་མ་ན་ཅང་ཟེར་རྒྱུ་མེད་པོ་དེ་ར་ཤན་སལ། ཨ་འུ་ན་ཁྱོང་ཟེར་ནས་ལས་ལས་མ་ལེབ་ལས་ཚང་མ་སོང་མ་ན་ཚང་མ་ཙ་གོ་ཉ་ལ་འདུག་ཨ་འུ་ཤེ་བོ་དེ་ད་ཁོང་སུ་མོ་ལེ་མོ་ལེ་སོང་ད་ཡང་ཨ་འུ། དེ་ནས་མ་ན་ད་དེ་མི་སུ་སུ་མ་ན་ཡར་ཅེ་ཟླ་བ་དྲུག་པ་ཞང་ཡིན། མ་ན་མུན་ལེ་སུ་སུ་རིག་དེ་ལྟ་ན་ཡི་ཀ་རེ་ཤེས་པ་ཡིན་ན། ཨ་བིག་ར་འབའ་ར་སུལ་ཟེར་ཁན་ཅིག་འདུག་གངས་ར་ལ། ར་སུལ་ཟེར། མ་ཁོ་ངུས་ད་མ་ན་ཁྲག་རླུང་ཟུག་ད་ཡི་བླ་མ་འོ་བརྒྱལ་མཛད་པའི་ཀ་ན་མ་ད་ཡ་ཡི་མི་ཚང་མ་ཡི་ཀ་ད་སུ་སུ་ཤིག་ཅི་ཅོ་ད་མ་ན། དེ་ལྟ་ན་ ཊེ་ལི་ཕོན་ཅིག་ཟེར་ཁན་ཅིག་ཅིག་ཅོ་ཚུགས་པ་ཡ་ལེ། ཏེ་མེད་ན་ཅང་ཕོན་ཕོན་ཟེར་ཅང་ཡོད་མེད་ཀྱག། ཡ་ཏེ་མེད་པ་སང་ཅི་ལེ་ཏེ་མ་ན། ཏེ་སྟིང་ཅིག་ན་སླེབས་ཡ་ལེ་ད་ར་ཀྲོ་ཀྲོ་དང་ཙེག་སོང་ལ། ཏེ་དང་ཏེ་ཕེད་པོ་ཆོན་ལ་རིན་པོ་ཆེ་སྐུ་དྲིན་ལ་ཐོབ། ཏེ་མི་ཚང་མ་ཕེད་པོ་རིན་ཅེ་རིན་ནང་མ་ཁེ་མོ་ཅན། རིན་པོ་ཆེ་ཡང་ཏེ་འོ་ཏེ་སྟིང་ནེ་ཏེ་ཤོད་ཏེ་ཟངས་ཁ་པ་ཚང་མ་ཡོན་ཏན་ཧོ་དང་མང་པོ་སོང་ཡ་ད་མ་ན། མི་ཚང་མ་མ་ནེ་ཡོན་ཏན་མ་ཤེས་མ་ཧ་མོ་ར་པ་ཏོ་ཧ་པ་ནི་མི་མང་པོ་ས་ཏེ་གུ་པ་དང་། ཏེ་ཏེ་ཕ་ལ་ཏེ་སློབ་གྲྭ་ཚང་མ་མང་ཟེར་མི་མང་མ་སིན་ཟེར་ཡ། ཏེ་རིན་པོ་ཆེ་བཀའ་དྲིན་གྱི་བླ་མ་ལ་ཞབས་ཕུལ་ཅེས་མེད་ཀ་ཏེ་ལེ་ཚད་མེད་ཀ་མེད་ཟེར་ལེ། མ་ནེ་མང་པོ་ཐོན་ཀ་ཏེ་ལེ་རིན་པོ་ཆེ་བཀའ་དྲིན་ལ་ཡོན་ཏན་མང་པོ་ང་ཞི་ཟངས་ཁ་ནང་ནེ་ས་ས་ངག་དབང་ལ་སོགས་ཀྱི་མགོན་པོ། མེད་དེ་སི་ལ་ཐོན་པ་ཏོ་རིན་པོ་ཆེ་ཧུ་དུས་ཏེ་ཐོན་ཏེ་འགྲོ། ང་བཞི་པ་ལྔ་པའི་ཚུགས་པ་སེ་ཧ་སི་ལི་ང་ཀི་ཏ་ལ་པོ་ཅི་ག་ཡིན་ལེ་རིན་པོ་ཆེ་བ་ཀུ་ལི་ཡུ་ཞུ་དུ་བེ་ལེ། ཏི་མུ་ར་ཀ་ཏ་བེ་བསོད་ནམས་རྡོ་རྗེ་ལེ། ཧིན་དུ་སྟན་ནི་དཱ་ལའི་བླ་མ་དེ་གི་པ་ན་ཐང་སྟོད་དེ་དེ་རེད། ཨོ་ལེ། དེ་དེ་ན་སྐུ་ཤོག་སེ་བིན་རྒྱུ་ཡ། དེ་སྐུ་ཤོག་སེ་བིན་ལྟ་སེ་ནེ་རུ་པ་དོན་དེ་ཏང་སྐ་ནེ། ནེ་ཇ་ཝ་ལ་ནེ་རུ་པ་དོན་དེ་ཁོང་ཀ་ཕི་ཨི་ཛད་མེད་ཚུགས། ལ་ད་ཁོ་ཅི་ཡུ་ནུ་པ་འོན་ལ་ཁོ་པ་ཏ་མེད་ཀ་ང་མ་སྡུག་པོ་ཁོ་མ་གཏོང་པི། ང་ཀུན་ཚོགས་རེ་འུ་ཐུག་ཐོང་དེ་བླ་མའི་མཛད་མཁན་པོ་ཞི་དུ་ར་དྲག་པ། ད་རང་ཤི་ཡི་ལ་ཐུག་པ། ཅང་ཅོ་ཐབས་མེད་དེ་ནོ་ཨ་ལེ། ང་རང་ཀུན་འགྲོ་རན་ཐུག་ད་དེ་རུང་། ཡ་ད་ཡུ་ནུ་འོན་ནི་ཁོ་དེ་དུས་ལ་ཁོ་མེད་དེ་བླ་མ་མཇལ་ཅེའང་མ་སོང་ཀ་བླ་མའི་བཀའང་ཁོ་ལ་ཅང་བཤད་རྒྱུ་མེད་དེ་ནོ། དེ་ད་ཁོ་དེ་རྒད་པོ་རྒད་མོ་ངུ་ནི་ཟེར་རུག་པ་དེ་བླ་མའི་དེ་ཙམ་ཅིག་མཛད་ཀ་ཟེར་རུག་ང་ཏང་ཡུ་ནུ་བ་ཚང་མ་ལ་དང་བླ་མ་ལ་དད་པ་བཟུང་སྟེ་བླ་མ་ལ་ང་ཏང་པ་མོ་ཕ་ཆེན་མོ་བཞུགས་དགོས་ཤེས་ཕུལ་དགོས་ཤེས་ཅན་ཁག་ཅན་ཡིན་ད། ये उस वक्त लोग हुकूमत के पास नहीं जाता था। हुकूमत आके लोगों से लेता था। अभी तो राशन खत्म हो जाएगा तब भी इसके दरवाजे पर रोता है। अगर कोई रोटी कम हो जाएगा तब भी हुकूमत के दरवाजे पर। उस वक्त सब जाके हुकूमत से, अवाम से ही उसको बाप या जिनसी के नाम से पुकारा, मालिया कहता था उसको। उस हिसाब से करता था। तो बकुला जी ने तो हमारे लद्दाख को लद्दाख बनाया, इसमें कोई शक की बात नहीं है। ये बकुला है, बकुला तो हम कैसा तारीफ करेगा, उसका तारीफ का हमारे पास इतना ज़बान नहीं है जितना। उसने तो लद्दाखियों को लद्दाखी बना के छोड़ा।